መጽሐፈ ትዕግስት መስቀል አንጀዳማ አስማት ወልዱ መከነት ቀበሙን በርባዳ አኔ ዳይምት ኮ ቶርባኔ ሀራ ኡኩብሰቴ ሆስፒታል ራ ሬፉ መንቀበጤ ውፌ አሲትና ከደተኒ ቶይ እሸሱን ሬፈ ወቀውን ተከማታዋሊን ቀበቱ ሉንሽ ባርክ ሽባ አማ ፈይቴክኖ አስረት ካቲ መነትሌ ናኛቹ ቀጀል ቀብደ ዳይምኬ ማልታቴ የሮማሚ ፊሞዱ ኩብሰቴ ሆስፒታለቲ ኡኩባ ገገብዶ ቀብድና አንጀደኒ አቲ ሪፍሪ አዲስ አበባ ደምተና አንጀደ ዋቀዮ ከሳ ሴኑ ሺ ከሳ ቡቅሶ ኢሰቦደ ማልጎቴ ዶከነ ፍዴ ዱፍቴ ዶከነ ፍዴ ካደናና ከደደን ዶርቤራ ከገንገልገላ አቲ ቁልቁሉና ታተም ፈዩም እርግሲ ዲቤን ገገብዶ ሱልት እንደብኔ ሸከናዳ ሸከና አማ ፈያ ቡራ ቀይሲ ተበቴቹ አማ ፈያ ቡራ ጤ አከበር ባደት ተበቲ እና ሶፍት በቃ በሬደ ጅርቲያም ዋቀዮን ገለቴ ፈና ሰዲቤ አባራማ ነበራ ካሴ ነጋ ተከደል ለማ ጉደቱ ጎዱ ዋቀዮፍ ሃሌሉያ አርከ ከሰውን ትቡሳ ኢየሱስ ኢነብሳ ዋቀዮ አገለተውን ጀዳ ማቲን ኮትሌ ከረከነት ተከውፈኒ ዋቆጅነኒ እቲ ከረዳ ስርት ማቲን ኮድ ፈኒያከ ፈያናን ከደደቲ ንፉሳንስ መቃንኮ ስንታዩ ለማንጀዳማ ሙጫክያ ሙጫ ሙጫክያቱ ነጀላ ኡኩበዩ አቺ መናክሚ ጌሰኒ ግዚ መናክሚ ጌሰኒ አፉራቱ ኢታንቀታ ኦክሲጂኒ ናከነሞ ፍጀዳኒ አቺቲ ኦክሲጂኒ ከነኒፊ አቺ ሞ መነቲ ሳከከነኒ ፍትከነኒ ሙማ ኢሳስኒ ሲሞ አፉራሳት ጭጭታ ይምቦዋ ኦማ ፎርማት አርገቹ እንደንደኝ ምናልባት ሞ ኦክጪቲ ታየዳኒ መነዋገሻ ጌስኒ አማ መነዋገሻ ጊዜ ጌስኑ ሲሞ ኦማ ፎርማት አይናርጋምኒ አማ በቃ ካፎሳ እንጭጭታ ወኑቄ ዊምቦዋ እንጭጭታ በቃ ኦክሲጂኒ ሰናት ትከነማ ኦክሲጂኒ ትረጎደ መረቅለንስ ፍደቹ ባሱስ እንደንደቹ እንደንደው ፎራሳ ጭጭታ ያታ ኢፍ የሮሃማ ሜቲ ፊ ሙጫንከ ሰንኩና ከሲቲ ከረከቴ አኒ ለምን ተፈቃደ ከስሙ ነዋማኒቲ አናኒዩ አማ ከኤታናን በቃ ሜጨርቂሳ ናከና ጀዲታናን ጨርቂሳ ፍደደዱፈ ጨርቂቲ ሙጫንኩን ባታሙ ፍደተኒ ዶከን ሩፍተኒ ባኮቲ ከሳኑ ፈቱ ሰናኒ ናከን ጀዲታናን ሚጨዩራ ፍደደዱፈ እሳ ፍደደዱፈ ታናን ግዚ አሲና ማፍከደታን አኒ ሞፍደደዱፈ ታናን አሲቲ እርጋማ ዋቀዮ አማ አስጅሩ ዩና ማፍከደታ ጅሩ ፍደደዱፈ ታናን ጨርቂሳና ከነት ግዜን እቲ ወርገሲሱ ሙጫምጫ ከቲቲ ሚቲናን ዘዳኒ ኤኒን ዘዴኒ ዋቀዮ ራጨብ ሴራ ብልሰበኢረናን ጃኒ አሜን ጀዴታናን ከኤቶ ፍደደ ገሌ እትውሴ ሙጫንኩም ብልሰኖ ባኤ ፈያ ተኤጉሱም እጉሱማ ፈያ ተኤ ዋቀዮና ገለቴ ፈዳን ጀዳ ዳኢሙ ከነቱ መና ያላ ደመኒ ዳኢም ከሰንኩም ማልቴ ነጀላ ዱኩሰቴ ተማ የሮሃማ ሚቢስን ጀላ ዱኩሰቴ መና ያላ ቲሞንጌስኒ አልከሰዲ ኦዱቦው አባዴ ተምቡሌኒ ሰኒም ቦድ አማ አቺ በየተን አሲን ፈና የሮዱ ኩብሰቱ ማልማል ጎደ ዳይመኪ ከና ሲም ጀዴቱ መየ በቃል ከሰዲ ቀበጤቱ ምንብለ ኢሰቦደ ማልጎቴ ነይ ኢሰቦደ ማና አያላ አክሚቲ በየተን አሲዴ ጣባሴ አሲ ከዳ ከናና ፈየ ለማ ዋቀዮ ሲ ከደና እንዲ ቦችሱ እንዲ በቆና ደውቱ እንዲ ሴቹ ነገሰኒ እንማራፋ በቃ እንቦው ይገሰ አማና ጋዳቹ ዳይመኪ ነጋሲ ጣበት አርመሲኖ ሂኖዳም ነጋ ዋቀሰ ነጋ ዳይመ ሼፍ ዴቪስ ክርስቶስ ይፍ አርከ ከኛ ወልቲ ቡስ ነገለቴ ፈናፍ ማንኮ ጫልቱ ኩሳን ጀረማ ኮርበና ኩራርፉናራ ኩራርፈናራ ኮክን ታሮት ዱኩ ሰደንቱ ኮርበንቶ ኮና ዲጋ ከተታን ቆቦከት ሲንቲቤቲ ዴሙ ቆቦ ጀናኒ ጋፋነስ ዱኩ ዱኩ ባክን ታር ፈዩም ባይ ኡልፋታ ዳካኪ ሚተቹ ጀናናስ ዘ ያዋቀ ዮን ጀደ መናኪ ሚስን ዴማ ሶማቲን ፈያደን አማኔን ዱ ጀናን ኩ ዳፈራራ ገነማ ተራ ከዳታራ ገሌ ከዳዴ ጉያራጂ ዘውዱን ወሪ ከራክን ታሮቲ ቲን ኡኩሳቻ ጅርታን አስባሽኒን ከደዳና የሮሃም መብስ ዱኩቤ ኪን ታሮቲን ኩኒ ወርበንቶ ኮፍና ዱኩቤ መነ ያላ ሞንደምኔ አት እንደምኔ አስትን ላላ መንዱረ ማሊፊ ነሚ ባየኒ አኪሚ ደቀራ ፈዩ ሳርገን በጓን ጀናኒ ቶርበንቶ ኮጭንቃሜ ቶርበንቶ ኮጭን ቀልዲ ፈካታ መለ ባየ ኡልፋ ጀናናስ ዱፌ ጉያን ዋመኒ ወሪ ከራክን ታሮቲ ኡኩሳቻ ጅርታን አስባኑን ጀዳ ኪንታሮቲን ኩን አከመከም ሲጎዳ አከሚቲ ጅራቻ ቶርቴ ማልቱ ሲቲ ዳጋ መከሰገት የሮሳን
gafan shinti bete da kudi guma duwa to ba in da ta na guba akati taun qabute sorole akati taun qaba ketin girgida qabade da fada chul jannan guya gafa gana masa to raka da tarat kada da ci debe bayyana gube taun na dar innan guya warri kara kin taruti di dukku satani tin cin qama jirtan asbara asin bayati razulun arkana raka ina kada tani galgalu masana ka sai qatta din rada bat isa dibe gudana marra ka sai faina gudana ma kenof galatana umuri kada tikin taruti dar raka chuwa qase olche sai gargar kristos if galaninta malje tawaka sai gargare kanan ayo guddan galate fada guddan galate fada wanin jadin qabuyati